Abbiamo ragione. Hallelujah, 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 hallelujah. Praise the Lord, praise the Lord, praise the Lord. धन्य जीसु, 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 धन्य तुम्हारा पवित्र नाम, धन्य तुम्हारा पवित्र नाम, धन्य तुम्हारा पवित्र नाम, धन्य तुम्हारा पवित्र नाम. Holy, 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 holy. Urabatra manikala rabana bara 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 bandala rabana dara bandala raba. Hallelujah, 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 hallelujah. Holy, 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 holy. Jesus में राम रे दया करो, Jesus में राम रे दया करो, Jesus में राम रे दया करो. Praise the Lord, thank you, Jesus. Glory be your name. Udarabani kharaba shamani bara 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 bandala rabana dara bandala raba. Hallelujah, hallelujah, hallelujah. Jesus bhakta, Jesus sacha, Jesus indivana, Jesus namo gai gai, nitita odhina. Bhakta, Jesus sacha, Jesus indivana, Jesus namo gai gai, nitita odhina.
इच्छा हुई प्रार्थना करो। Hallelujah, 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 hallelujah. Gloria, bara shamare mare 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 kalaria na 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 mare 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 bandania na mare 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 bandania na. Hallelujah, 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 hallelujah. पवित्र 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 सदा पवित्र परमेश्वर प्रभु तुम्हारा आमर धन्यवाद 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 अत्यंत प्रशंसनीय परमेश्वर प्रभु धन्यवाद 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 प्रशंसा सियोनर अपेक्षा करताए हालेलुया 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 उराशा बाबा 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 मनिया न मन मन खन बर बर बंदानिया न बर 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 बंदान बर बर तुम प्रशंसा सब प्रभु वर्णना करिया भाई तुम ओ प्रभु गुण कीर्तन करिया भाई प्रभु अपना प्रतिमुद्रे मन को तुम्हें सृष्टि करिया सब प्रभु तो भाई तुम नाम धन्यवाद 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 हृदय रमन गीत गाइला मध्य प्रभु ने समर प्रभु ओ शरीर मन के मध्य प्रभु उराशा बाबा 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 लिकलारिया बर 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 ओ से समस्त विषय को समर्थन करि पारे नाही प्रभु समस्त बुलंद सदर बळदा तुम्ही मन को मार्जना करा हालेलुया हालेलुया तुम्ही जानो प्रभु मन को गठन तुम्ही जानो प्रभु मन के भीतर बाहर सब विषय प्रभु हालेलुया हालेलुया अंतर्यामी परमेश्वर प्रभु मरमर परीक्षा का परमेश्वर प्रभु हालेलुया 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 पुस्तक निज कमरे समर्पण करछो प्रभु भांगियो छु प्रभु हालेलुया हालेलुया ओ प्रभु हमको तुमार करिया छ प्रभु धन्यवाद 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 तुमार से नाम प्रभु तुम्हें हमको नामित करी वंशी बाको देया छ प्रभु हालेलुया हालेलुया इराशा तररररररर बर बर खर बर बंदानिया न बर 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 बंदान बर आदि जगत चाहता होगी न था प्रभु से यीशु नाम था प्रभु हमन को हृदय मन का मुख करे हालेलुया हालेलुया उबाशा बाबा बाबा लिखर बर बर बंदानिया न बर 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 बंदान बर बर कौन प्रभु यीशु नाम बिना प्रभु मनुष्य रक्षा नहीं प्रभु उद्धार नहीं परित्राण नहीं कौन से विचार मध्य प्रभु ओ प्रभु परिवर्तन मध्य होई पारे नहीं हालेलुया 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 इराशा तरररररर बर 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 कर बर बंदानिया न बर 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 बंदान बर बर धन्य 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 प्रभु जो माने तुम अन्वेषण करती जो माने प्रभु हृदय से तुमको प्रभु अन्वेषण करती से माने तुम्हार प्रभु से माने दर्शन पाई जाती तुम्हारा ओ प्रभु तुम समस्त पथ मध्य से माने पाई जाती प्रभु धन्यवाद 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 आज मध्य प्रभु माने से ओ प्रभु पापमय संसार माने होती जाए के पुड़ी जाए के प्रभु माने तुमको खोजी न दिलो प्रभु किंतु तुम से महान प्रभु महादय तुम्हें हमको खोजिला तुम्हें हमको पाइला उराशा बाबा बाबा लिखा बर बर बंधानिया न बर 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 तोय पे तुम नाम प्रपटी करी धन्यवाद करछु प्रभु नित्य निज तुम अटल गुड़ है प्रभु ओ निज को समर्पण करिया पाई तुम धन्यवाद करिया पाई तुम सेवा करिया पाई जो सुवर्ण सुजग सदृश मन कर जीवन में तुम्हें दया छ प्रभु ए समस्त प्रभु जगत रचते ऐश्वर्य मध्यता संग समान ही पारे नहीं हालेलुया हालेलुया कारण जगत प्रभु निश्चय प्रभु दिन दिन मनुष्य को छाड़ीबा को हेबो हालेलुया हालेलुया जे अनंत राज्य प्रभु मनुष्य जो राज्य वास करिबो सेही राज्य अन्वेषण करिया अन्वेषण कार्य मन को तुम्हें करिया छ प्रभु धन्यवाद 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 ओ जगत रे थाउ कि न थाउ प्रभु से यीशु नाम थाउ प्रभु हमन के मध्य प्रभु हमन के हृदय रे मन के जीवन रे मन के ज्ञाति कुटुंब मन के प्रियजन मन के संतान संतति मंडल प्रति विश्वासी विश्वास मन के मध्य सही यीशु नाम था प्रभु हालेलुया हालेलुया प्रत्येक उद्धार पे हम विश्वास ने प्रभु पर्यंत तुमर पथरे चले जो प्रभु तुमर वाक्य सुने विश्वास करी प्रभु तुम निकट प्रार्थना विनती लागि रहछति प्रभु तुमर सेवा रे लागि रहछति प्रभु ए समस्त विषय जे प्रकार का हार मध्ये निश्चल हब नाही प्रभु एथि निमंते तुम्हें रक्षा करिबो हालेलुया उबाशा बाबा बाबा लिखल बर बर बंदानिया न बर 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 ओ प्रभु जिनुस को प्रार्थना ओ प्रभु दे प्रभु से निनु सहर को तुम्हें रक्षा कर प्रभु कारण से दिन प्रभु से मैंने अपना अपना को पत्थर फेरले पूरा रारा नाने लिखल बर बंदान मन मन कर बर बंदानिया न मन भस्म ले कोन हेले प्रभु ओ खा कोन दिले प्रभु आ प्रभु से समस्त विषय प्रभु यथा शक्ति भाव प्रभु ओ प्रभु तुम निकाल और को तुम्हें नगर को तुम्हें रक्षा करो हालेलुया आज मुझे प्रभु सही समय प्रभु प्रत्येक मनुष्य पर मन को मध्य प्रभु अपना अपना विषय प्रभु मनारो समस्त विषय के प्रभु आत्मनाद करिवार समय प्रभु तुम निकर विलाप करिवार समय प्रभु आओ गादी में सुस्ती रही बसिवार समय नहीं प्रभु हालेलुया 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 इना संदान मनि खल बर बर बंदनिया बर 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 केते प्रकार घटना गुड़िया घटी जाउती प्रभु ताहा जे प्रभु तुम दृष्टि रे ओ प्रभु गोचर की जहाँ तुम्हें जानी नहीं प्रकार नहीं प्रभु जहाँ तुम्हें कल प्रभु एक प्रकार समय से दुर्दिन समय आसुची से ही दुर्दिन समय प्रभु
କେତେବେଳେ କାହା ପାଇଁ ଆସି ଯାଉଛି ପ୍ରଭୁ ଆମେ ଜାଣୁନା। ସେଥି ନିମନ୍ତେ ପ୍ରାର୍ଥନାରେ ପ୍ରଭୁ ଜାଗ୍ରତ ରହିବାକୁ ପ୍ରଭୁ ସଚେତନ ରହିବା ପାଇଁ ତୁମେ ସାହାଯ୍ୟ କର। ହାଲେଲୁୟା ହାଲେଲୁୟା ହାଲେଲୁୟା। ପବିତ୍ର ଆତ୍ମା ପରମେଶ୍ୱର ତୁମେ ଏମାନଙ୍କୁ ଉଠାଅ ଜାଗ୍ରତ କର ପ୍ରଭୁ। ଓ ବାବା କ୍ଷମା ମହାନି ଖାଲ ପରେ ପରେ ବନ୍ଦାନି ପୁତ୍ର ଆସିବାର ସମୟ ହେଇଯାଇଛି ପ୍ରଭୁ। ସେଇ ରାଜ ମାନଙ୍କ ରାଜ ହେଇକି ଆସିବେ ପ୍ରଭୁ। ସେଇ ପ୍ରଭୁ ମାନଙ୍କ ପ୍ରଭୁ ହେଇକି ଆସିବେ। ସେ ବିଚାର କର୍ତ୍ତା ହେଇକି ଆସିବେ ପ୍ରଭୁ। ସେ ଦଣ୍ଡଦାତା ହେଇକି ଆସିବେ ପ୍ରଭୁ। ମହାପରାକ୍ରମ ସହିତ ମହାକ୍ଷମତାର ସହିତ ପ୍ରଭୁ ହାଲେଲୁୟା ହାଲେଲୁୟା ସମସ୍ତ ମାନବ ଜାତିକୁ ବିଚାର କରିବେ। ହାଲେଲୁୟା। ସେଠି ନିମନ୍ତେ ଶଙ୍କର ବିଚାର ସିଂହାସନ ସମ୍ମୁଖରେ ଓ ପ୍ରଭୁ ଜଣେ ମଧ୍ୟ ପ୍ରଭୁ ଓ ପ୍ରଶ୍ନର ଉତ୍ତର ଦେବା ପାଇଁ ସାହସ ନଥିବ ପ୍ରଭୁ। କଥା କହିବାର ସାହସ ନଥିବ। ବରଂ ପ୍ରଭୁ ସମସ୍ତ ଜିହ୍ବା ତାଙ୍କୁ ସ୍ୱୀକାର କରିବ। ପ୍ରତ୍ୟେକଙ୍କର ଆଣ୍ଠୁ ଭାଙ୍ଗିବ। ହାଲେଲୁୟା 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 ହାଲେଲୁୟା। ସେଇ ମହାମହିମା ପରମେଶ୍ୱରଙ୍କ ସମ୍ମୁଖରେ ଏମାନଙ୍କ ମଧ୍ୟ ପ୍ରଭୁ ବାହାବା କରିଛି ପ୍ରଭୁ। କାରଣ ତୁମର ବାକ୍ୟରେ ତୁମେ ଲେଖିଛ ପ୍ରଭୁ ଧର୍ମ ଧାମର ପ୍ରଭୁ ବିଚାର କରାଯିବ। ହାଲେଲୁୟା ହାଲେଲୁୟା ହାଲେଲୁୟା। କ୍ଷମା ବାବା ବାଲି ଖାରବାର ବନ୍ଦାନ ମାନମା। ତାହେଲେ ପାପୀ କେଉଁଠାରୁ ମୁହଁ ଦେଖେଇବ? ଆଜି ସେ ପାପୀ ମୁହଁ ଦେଖେଇବା ପାଇଁ ସୁଯୋଗ ସଦୃଶ ପ୍ରଭୁ ସେଇ ପରିତ୍ରାଣ ଦିନ এই পর্যন্ত তুমি রখিয়াছ। সে অনুগ্রহের দ্বার তুমি খোলা রখিয়াছ প্রভু। যে কেହି বিশ্বাস করে প্রভু তুম নিকটକୁ আসে সে বিনা মূল্যরে পরিত্রাণ পায় প্রভু উদ্ধার প্রাপ্ত হয়ে যায়। হালেলুয়া হালেলুয়া হালেলুয়া। ইনা শতরা বারে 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 খোলা বারে বন্দানিয়া নমন বারে বারে বন্দান মনমা। এই কাহা পারে সাহায্যকারী হয়ে পারে নাই প্রভু। প্রত্যেকঙ্কর জীবনে প্রভু তোমার নাম লিখিত হয়ে যাও। প্রত্যেকঙ্ক মুখরে তোমার নাম লিখিত হয়ে যাও। প্রত্যেকঙ্ক হৃদয় পটরে লিখিত হয়ে যাও। হালেলুয়া হালেলুয়া হালেলুয়া। ইনা শতরা বারে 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 খোলা বারে বারে বন্দানিয়া নমন বারে বারে বা। ও নারী মানে উঠি যান্ত মা মানে উঠি যান্ত প্রভু জাগ্রত হন্ত। হালেলুয়া হালেলুয়া। अपना अपना जीवन पाए अपना अपना पुत्र कन्या मान को निमंत्रण निवेदन करिया पाए। उपास्या बाबा बाबा लिखाला बारे बारे बंदानी अन बारे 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 बा। ओ बाबा लिशांदानी खाला बारे बंदानी मन मन मा। अनेक रोदन कले अनेक विलाप करे प्रभु सेते तुम संतोष नाही। किंतु जेतेबेले निजको समर्पण कर दियंती प्रभु निजर अपराध को स्मरण कर प्रभु तुम समर्पण कर दियंती प्रभु सेते तुम क्षमा करे पुण्यवान परमेश्वर तुम से प्रेम वस्त्र तुम वस्त्रान्वित कर थाओ। हालेलुया हालेलुया हालेलुया। उपास्या बाबा बाली खाला बारे बंदानी मन मा। तुमर वाक्य केते विषय लिखिया छ प्रभु केते कथा तुम देखियो छ प्रभु। हालेलुया हालेलुया। नारी मान को तुम प्रभु ओ तुमर निकट भक्ति करे छ प्रभु। हालेलुया हालेलुया। मगदले माजे मध्य तुम निकट आसीला प्रभु रक्षा पाइला। जगत मान को प्रभु पत्थर पकेबे मारिया पैसे प्रस्तुत हेले किंतु तुम निकट भक्ति हेले से उद्धार पाइला प्रभु। से 12 वर्ष रोग प्रतिरोध प्रभु से रोगी स्त्री मध्य तुम झुंपा पाइले विश्वास तुम निकट दौड़ी आसिला। तुम ता प्रति मध्य तुम अनुग्रह कल प्रभु। पूरा शबा बाबा बाली खाला बारे बारे बा। से किनान्य स्त्री प्रति मध्य प्रभु तार संधान प्रति तुम प्रार्थना तुम सुनिला प्रभु। हालेलुया। ओ केते प्रकार प्रसंग समान तथापि प्रभु तुम ठारो तुम्हें जन्म जीवन दाता से विश्वास तुम ठार से हरैला नाई प्रभु। हमें दुर्बल पापी मनुष्य प्रभु तुम्हें मान प्रार्थना विनती तुम्हें सुनो मान प्रभु कहा कथा तुम्हें बुझ प्रभु। हालेलुया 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 हालेलुया। उपास्या बाबा बाबा लिखला बारे बारे बंधनी अन बारे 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 बा। क्रूस बहि गला पर्यंत तुम्हें नारी मान को तुम्हें कहलो प्रभु। हालेलुया हालेलुया। संतान को दायित्व सदृश प्रभु तुम्हें से वर्धन कर तुम्हें कहलो। उपास्या बाबा बाबा लिखला बारे बंधन मनमा समस्त दायित्व मध्य तुम्हें मन को तुम्हें दया छ प्रभु। जगत मध्य से समस्त विषय को तुले प्रभु तुम आनंद करिबो तुम राज्य प्रवेश करिबो प्रभु। एथि मध्य तुम्हें सहायता करो जहां मन को पे साध्य जहां मन को पे संभव प्रभु तुम्हें से समस्त साध्य संभव कर तुम्हें गौरवान्वित महिमान्वित हो प्रभु। हालेलुया हालेलुया। दया कर दया कर दया कर। हमर को राज्य देश र अवस्था तुम्हें जानो प्रभु। ओ हमर को देश राज्य तुम सेवा कर प्रभु। तुमको चिन्हत जानत बुझंत भय करंत प्रभु। प्रत्येक अपना अपना को पथर करंत रक्षा प्राप्त होंत प्रभु। उपास्या मामा निखाला बारे बंधानी अन बारे बारे बा। दया कर दया कर दया कर दया कर। कहानी को जीव प्रभु तुम ठार तो अनंत जीवन रही प्रभु। तुम्हें प्रभु अनंत जीवन दाता परमेश्वर। हालेलुया हालेलुया हालेलुया। इलाशा तारा बारे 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 बंधन मनमा तुम्हें पुनि कले प्रभु। एक महे हमर लपर तुम्हें समस्त मनर कथा भांगी कह तुम्हें कले प्रभु। तुम्हें दया कर। हालेलुया हालेलुया। तुम राज्य समय प्रभु प्रभु अति प्रबल भाव मध्य बढ़ जो निराश जो हताश जो स्थान प्रभु तुम लोक मैंने प्रभु दुखित निंदित प्रभु अपराध प्रभु पत्त ही जाइछन्ती तुम्हें अनुग्रह कर प्रभु तुम्हें साहाय्य करो उपकार करो
ସେମାନଙ୍କ ମଧ୍ୟ ଆପଣ ଆପଣଙ୍କୁ ପତ୍ର ଫେରିବା ପାଇଁ ସଚେତନ କର ଜାଗ୍ରତ କର ସେହି ମନ ପରିବର୍ତ୍ତନର ଜୀବନ ତୁମେ ଦିଅ ପ୍ରଭୁ ହାଲେଲୁୟା ହାଲେଲୁୟା ଯଦ୍ୱାରା ସେ ସମସ୍ତ ବିଷୟରେ ଫେରି ରକ୍ଷା ପାଇବେ ଉଦ୍ଧାର ପାଇବେ ପ୍ରଭୁ ଏଥିରେ ମଧ୍ୟ ତୁମେ ଅନୁଗ୍ରହ କର ହାଲେଲୁୟା ତୁମେ ଚେତନା ଦେବା ପରମେଶ୍ୱର ପବିତ୍ର ଆତ୍ମା ପରମେଶ୍ୱର ପ୍ରତ୍ୟେକଙ୍କୁ ଚେତନା ପ୍ରେରଣା ତୁମେ ଦେଇ ପ୍ରଭୁ ତୁମର ନିକଟବର୍ତ୍ତୀ କର ଯୀଶୁଙ୍କର ନିକଟବର୍ତ୍ତୀ କର ପିତାଙ୍କର ନିକଟବର୍ତ୍ତୀ କର କି ପ୍ରକାର ପ୍ରାର୍ଥନା କରିବେ କି ପ୍ରକାର ନିଜ ଜୀବନକୁ ସଜାଡ଼ିବେ ପବିତ୍ର ଆତ୍ମା ତୁମେ ସାହାଯ୍ୟକାରୀ ତୁମେ କହିଛ ପ୍ରଭୁ ତୁମେ ସାହାଯ୍ୟ କରି ତୁମର ପୁତ୍ରଙ୍କ ନିକଟକୁ ତୁମେ ଆଣ ହାଲେଲୁୟା ହାଲେଲୁୟା ଉବାଶା ମାମା ନିଖର ବରବର ବନ୍ଦାନ ମରେ ମନମ ଇଲାଶାର ବର ଖର ବର ବନ୍ଦାନ ମନମ ଯେଉଁମାନଙ୍କୁ ତୁମ ରାଜ୍ୟର ଓ ପ୍ରଭୁ ଗୁରୁ ଦାୟିତ୍ୱ ତୁମେ ଦେଇଛ ପ୍ରଭୁ ତୁମ ପାଳକ ଚାଳକର ଓ ପ୍ରଭୁ ପ୍ରଚାରକ ମାନଙ୍କୁ ତୁମେ ଧରି ରଖ ପବିତ୍ର ଆତ୍ମାଙ୍କର ଦୁଇଗୁଣ ଶକ୍ତିରେ ସେମାନଙ୍କୁ ଶକ୍ତି ଯୁକ୍ତ କରି ତୁମେ ଉଠାଅ ସେମାନଙ୍କୁ ସାହାଯ୍ୟ କର ଉପକାର କର ତୁମର ଶକ୍ତିରେ ପରାକ୍ରାନ୍ତରେ ହୋଇ ପ୍ରଭୁ ଅନେକ ପ୍ରଭୁ ତୁମର ସତ୍ୟ ବାକ୍ୟ ଘୋଷଣା କରିବେ ଯେଉଁମାନେ ଶୁଣିଥିଲେ ମଧ୍ୟ ବୁଝି ପାରୁନାହାନ୍ତି ସେ ସମସ୍ତ ବିଷୟ ଶୁଣି ବୁଝିବେ ଆଉ ମନ ପରିବର୍ତ୍ତନ କରିବେ ଏଥିରେ ମଧ୍ୟ ତୁମେ ସାହାଯ୍ୟ କର ଯୀଶୁ ତୁମେ ଦୟା କର ତୁମେ ଶୀଘ୍ର ଆସୁଅଛ ପ୍ରଭୁ ତୁମର ଦ୍ୱାର ବନ୍ଦ ହେବା ପୂର୍ବରୁ ଅନେକ ପ୍ରଭୁ ପରିତ୍ରାଣ ପାଇବାକୁ ପାରିବେ ଅନେକ ପ୍ରାଣପଣ କରିବାକୁ ପାରିବେ ସେ ସଂକୀର୍ଣ୍ଣ ଦ୍ୱାର ଦେଇ ଯିବାକୁ ପାରିବେ ଏଥିରେ ମଧ୍ୟ ତୁମେ ସାହାଯ୍ୟ କର ଦୟା କର ପ୍ରଭୁ ଆଜି ପାଇଁ ମଧ୍ୟ ତୁମ ନାମର ଧନ୍ୟବାଦ ଆମେ ଅଳ୍ପ ହେଲେ ମଧ୍ୟ ପ୍ରଭୁ ତୁମର ବାକ୍ୟ ପ୍ରମାଣ ତୁମେ ଆମମାନଙ୍କ ମଧ୍ୟରେ ତୁମେ ଆମମାନଙ୍କ ସହିତ ରହିଛ ପ୍ରଭୁ ଧନ୍ୟବାଦ କରୁଛୁ ପ୍ରଭୁ ସମସ୍ତ ଭୁଲ ପାପ ଜଗତ ତୁମେ ମାର୍ଜନା କର ଯାହା ମାଇ ଜାଣିଲେ ସେ ସମସ୍ତ ତୁମେ ଦାସୀ ପ୍ରଦାନ କର ଗୌରବ ମହିମା ପ୍ରଶଂସା ସ୍ତୁତି ବନ୍ଦନା ତୁମର ସମସ୍ତ ପ୍ରାର୍ଥନା ବିନତି ତୁମେ ସମର୍ପଣ କରି ଧନ୍ୟବାଦ ଦେଇ ପ୍ରାଣକର୍ତ୍ତା ପ୍ରିୟ ପ୍ରଭୁ ଯୀଶୁଙ୍କ ନାମରେ ମାଗୁଅଛି आज आरंभर प्राय 15 मिनट पर्यंत लाइव हो पारा ना से भूल बसत से लाइव टाक स्टार्ट करा ही ना से लाइव नाला अन्य किसी असुविधा ना ठीक जमी 8टारू आरंभ हवा कथा ठीक भाव से समय ही टिके गोटे सेकंड विलंब हुए ना ता पूर्व आरंभ हो जाए ठीक से भाव में आज आरंभ हो प्राय 15 मिनट पर मु देखिली से स्टार्ट कराही तेणु तापर कराला प्रभुंर वाक्य आमे पढ़ा आदि पुस्तक 21 पर्वर 10 पद लेखा हेतु से अब्राहम को कहला तुम्हें यही दासिकी और यार पुत्र को दूर कर दियो कारण यही दासी पुत्र मोहर पुत्र इसाक सहित उत्तराधिकारी हेब नाही यही दासिकी और यार पुत्र को दूर कर दियो कास्ट आउट द बॉन्ड वुमन एंड हर सन दासी आउ तार पुत्र को दूर कर दियो ए विषय एटा हूँ अब्राहम आउ संतान जे कि हागार गर्भरू उत्पन्न है से इस्माइल आउ से दासी आउ से मिसर देशरू से आसथिला मिसर दासी आउ से तबे आईपरी अब्राहम तांकर निजर जो भार्या से सारा आउ तार जो संतान विलंब है से बहुत अधैर्य हो गला से चाहिला जपरी ताकू कौन सी प्रकार गोटे संतान मिल से समय से पुरातन नियम एकाधिक भार्य ग्रहण करुवा हेतु प्रथा प्रचलित थिबा हेतु से सारा निज अब्राहम को बाध्य कला से मिसरिया हागार से दासी की भाज्य रूपे ग्रहण कर ताठर गोटे पुत्र दवापाई और संतान दवापाई अब्राहम से एकमत हेले तापरे से हागार द्वारा गोटे संतान जन्म होला ताकू इस्माइल कह ना दिगला ठीक परमेश्वर निरूपित समय
ସାରା ମଧ୍ୟ ଗର୍ଭଧାରଣ କଲା ଆଉ ପୁତ୍ର ଜାତ କଲା, ତାକୁ ଇସାକ କହିକି ନାମ ଦିଆଗଲା। କିନ୍ତୁ ଏପରି ଗୋଟେ ସମୟ ଆସିଲା, ସେ ଦାସୀର ପୁତ୍ର ଅର୍ଥାତ୍ ସେ ହାଗାରର ସନ୍ତାନ ଇସ୍ମାଏଲ, ସେ ସ୍ୱାଧୀନ ସ୍ତ୍ରୀର ପୁତ୍ର ଅର୍ଥାତ୍ ସାରାର ପୁତ୍ର ଆଉ ସେଇ ଇସାକକୁ ସେ ପରିହାସ କରୁଛି, ସେ ତାଡ଼ନା କରୁଛି। ତେଣୁକରି ଏଥିରେ ଉତ୍କ୍ଷିପ୍ତ ହେଇକି ସାରା ଅବ୍ରାହମକୁ ଆଉ ସେ କହିଲା ଯେ ଦାସୀ ଆଉ ତାର ପୁତ୍ରକୁ ଦୂର କରିଦିଅ, କାଷ୍ଟ ଆଉଟ୍ ଦ ବଣ୍ଡ ୱୁମନ୍ ଆଣ୍ଡ ହର ସନ୍। କାରଣ ସେ ଦାସୀର ପୁତ୍ର ମୋ ପୁତ୍ର ସହିତ ଆଉ ସେ କହିଲା ଉତ୍ତରାଧିକାରୀ ହେବ ନାହିଁ। ଆଉ ଅବ୍ରାହମ ଏଥିପାଇଁ ବହୁତ ଦୁଃଖିତ ହେଲେ। ମାତ୍ର ପରମେଶ୍ୱର କହିଲେ ତୁମେ ଆଉ ଏଇ ବାଳକ ଓ ତୁମ ଦାସୀ ନିମନ୍ତେ ଦୁଃଖିତ ହୁଅ ନାହିଁ। ଅତି ଦୁଃଖିତ ସହେଲେ ମାତ୍ର ପରମେଶ୍ୱର କହିଲେ ଦୁଃଖିତ ହୁଅ ନାହିଁ। କିନ୍ତୁ ସାରା ଯାହାକୁ ଯେ ସେଇ କଥା ଶୁଣ, ଦାସୀ ତାର ପୁତ୍ରକୁ ବାହାର କରିଦିଅ। କାରଣ ଦାସୀର ପୁତ୍ର ସ୍ୱାଧୀନ ସ୍ତ୍ରୀର ପୁତ୍ର ସହିତ ଉତ୍ତରାଧିକାରୀ ହେବ ନାହିଁ। ତାର ଗୋଟିଏ ଆଉ ଆଲେଗୋରିକାଲି ତାର ଗୋଟିଏ ଅର୍ଥ ରହିଛି ରୂପକ ଭାବରେ, ଯାହା ପାଉଲ ବୁଝେଇଛନ୍ତି ଗାଲାତୀୟ ପୁସ୍ତକରେ। ଆଉ ସେ ଗାଲାତୀୟ ପୁସ୍ତକର 4 ପର୍ବ 22ରୁ 31 ଯାଏ, 22 ପଦରୁ 31 ପଦ ମଧ୍ୟରେ ପାଉଲ ବୁଝେଇଛନ୍ତି ଆର ଆଲେଗୋରି କଣ, ତାର ରୂପକ ଅର୍ଥ କଣ, ଆତ୍ମିକ ବିଷୟ କଣ। ସାଂକେତିକ ଭାବରେ ସେଇ କଥା ଲେଖାଯାଇଥିଲା। କାରଣ ଗୋଟେ କଥା ଆମେ ଦେଖିବା, ଯଦି ବେଳେବେଳେ ପରମେଶ୍ୱର ମନା କରିଥାନ୍ତି ଯେ କାହିଁକି ଏମିତି କରୁଛ, ଗୋଟେ ସିଚୁଏସନ କ୍ରିଏଟ କରନ୍ତି। ଯେମିତିକି ଜୁନସଙ୍କ ପାଇଁ ପରମେଶ୍ୱର ଗୋଟେ ସିଚୁଏସନ କ୍ରିଏଟ କଲେ, ଯେତେବେଳେ ସେ ନିର୍ମିନ ଯାଇକି ସେ ତର୍ଷିଶ ଯାଉଛନ୍ତି, ସମୁଦ୍ରରେ ପ୍ରଚଣ୍ଡ ବାୟୁ ପ୍ରେରଣ କଲେ ଏବଂ ଜୁନସଙ୍କୁ ମଧ୍ୟ ରକ୍ଷା କରିବା ପାଇଁ ସେ ମତ୍ସ୍ୟକୁ ପଠେଇଲେ। ସେମିତି ଆଉ ସେ ବିଲିୟମ ମଧ୍ୟ ବାଲାକ ପାଖକୁ ଯିବା ସମୟରେ ପରମେଶ୍ୱରଙ୍କର ଦୂତ ଖଡ୍ଗ ଧରିକି ତାଙ୍କ ବିପକ୍ଷରେ ଠିଆ ହେଇଥିଲେ। ଆଉ ପ୍ରଥମେ ସେ ଗଧ ଦେଖିଲା, ଆଉ ପରେ ବିଲିୟମ ବି ଦେଖିଲେ। ମାତ୍ର ଏଇ କ୍ଷେତ୍ରରେ ଅବ୍ରାହମ ଆଉ ତାଙ୍କର ଭାର୍ଯ୍ୟା ଯେ ସାରା, ସେମାନଙ୍କ ପ୍ରତି ଏପରି କିଛି ପ୍ରତିବନ୍ଧକ ପରମେଶ୍ୱରଙ୍କ ଆଡୁ ଆସିନାହିଁ। ପରମେଶ୍ୱର ଅବ୍ରାହମକୁ ଯଦି କହିପାରିଥାନ୍ତେ, ହୁଏତ ଇଚ୍ଛା କଲେ କହିଥାନ୍ତେ, ଏମିତି କାହିଁକି ତମେ ଚିନ୍ତା କରୁଛ, ଏତେ ବଡ ଗୋଟେ ଭୁଲ ବିଷୟ ତୁମେ କରିବା ପାଇଁ ଚାହୁଁଛ, ଏଇଟା ତୁମର ଧାର୍ମିକତା ବୋଲି ଗଣନା ହବ ନାହିଁ। କାରଣ ପରମେଶ୍ୱର ଜାଣନ୍ତି, ପରମେଶ୍ୱର ଅବ୍ରାହମକୁ ଯାହା କହନ୍ତି ସେ ସବୁ ମାନିଛନ୍ତି। ଏପରି ନିଜର ଏକମାତ୍ର ପୁତ୍ରଙ୍କୁ ବି ସେ ବଳିଦାନ କରିବା ପାଇଁ ପ୍ରସ୍ତୁତ ହେଲେ। ନିଜର ଜ୍ଞାତି କୁଟୁମ୍ବ ଦେଶ ସମସ୍ତ ତ୍ୟାଗ କଲେ, ଯୋଉଠି କହିବା ପାଇଁ ଯିବା ପାଇଁ କହିଲେ ସେଠିକି ଆସିଲେ। ଯାହା କଲେ ପରମେଶ୍ୱର ଅବ୍ରାହମ ମାନିଲେ। ମାତ୍ର ଏଇ କ୍ଷେତ୍ରରେ ପରମେଶ୍ୱର ନୀରବ ହେଇକି ରହିଲେ। ଏଥିରେ କିଛି ଗୋଟେ ବିଶେଷ କଥା ଅଛି, ଆର ରୂପକ ଅର୍ଥ ଅଛି। ସେ ଦାସୀ ତାର ପୁତ୍ର କଣ, ସ୍ୱାଧୀନ ସ୍ତ୍ରୀ ଏବଂ ତାର ପୁତ୍ର କଣ, ଯାହା ମୁଁ କହିଲି ଗାଲାତୀୟ 4 ପର୍ବର 22ରୁ 31 ପଦ ମଧ୍ୟରେ ପାଉଲ ତାକୁ ବୁଝେଇଛନ୍ତି। ଆଉ ସେଟା ମୁଁ ପଢୁଛି। କାରଣ ଲେଖା ଅଛି, ଅବ୍ରାହମଙ୍କର 2ଟି ପୁତ୍ର ଥିଲେ, ଜଣେ ଦାସୀ ଠାରୁ ଆଉ ଜଣେ ସ୍ୱାଧୀନ ସ୍ତ୍ରୀ ଠାରୁ ଜାତ। ସେ ଦାସୀର ପୁତ୍ର ସେ ଶାରୀରିକ ସ୍ୱଭାବ ଅନୁସାରେ ଜାତ ହେଲା। ମାତ୍ର ଯେ ସ୍ୱାଧୀନ ସ୍ତ୍ରୀର ପୁତ୍ର ସେ ପ୍ରତିଜ୍ଞା ବଳରେ ଜାତ ହେଲା। ଏହି ସମସ୍ତ କଥାର ରୂପକ ଅର୍ଥ ଅଛି। କାରଣ ଏହି ସ୍ତ୍ରୀ ମାନେ 2ଟି ନିୟମ ସ୍ୱରୂପ। ଗୋଟିଏ ନିୟମ ସିନାଇ ପର୍ବତରୁ ଉତ୍ପନ୍ନ, ତାହା ଦାସତ୍ୱ ନିମନ୍ତେ ସନ୍ତାନ ପ୍ରସବକାରିଣୀ ହାଗାର ସେଥିର ନିଦର୍ଶନ। ହାଗାର ଏହି ଶବ୍ଦ ଆରବରେ ସିନାଇ ପର୍ବତକୁ ବୁଝାଏ। ପୁଣି ତାହା ବର୍ତ୍ତମାନ ଜେରୁସାଲେମର ସମତୁଲ୍ୟ। କାରଣ ଏ ଆପଣା ସନ୍ତାନ ମାନଙ୍କ ସହିତ ଦାସତ୍ୱରେ ରହିଅଛି। କିନ୍ତୁ ଉର୍ଦ୍ଧ୍ୱସ୍ଥ ଜେରୁସାଲେମ ସ୍ୱାଧୀନା, ସେ ଆମ୍ଭମାନଙ୍କ ଜନନୀ। ଜଣୁ ଲେଖା ହଉଛି, ଆଗ ବନ୍ଧେ ଅପ୍ରସୂତେ ଆନନ୍ଦ କର, ଆଗ ପ୍ରସବ ବେଦନା ରହିତେ ଉଚ୍ଚସ୍ୱରେ ଜୟଧ୍ୱନି କର, କାରଣ ସଧବାର ସନ୍ତାନ ଠାରୁ ଅନାଥର ସନ୍ତାନ ଅଧିକ। ହେ ଭାଇମାନେ, ତୁମ୍ଭେମାନେ ଇସାକଙ୍କ ପରି ପ୍ରତିଜ୍ଞାର ସନ୍ତାନ। କିନ୍ତୁ ଶାରୀରିକ ସ୍ୱଭାବ ଅନୁସାରେ ଯେ ଜାତ, ସେ ଯେପରି ସେ ସମୟରେ ଆତ୍ମାଙ୍କ ପ୍ରତିଜ୍ଞା ଅନୁସାରେ ଯେ ଜାତ ତାଙ୍କୁ ତାଡ଼ନା କରୁଥିଲା, ସେହିପରି ଏବେ ମଧ୍ୟ ଘଟୁଅଛି। ମାତ୍ର ଶାସ୍ତ୍ର କଣ କୁହେ ନା, ଦାସୀ ଓ ତାର ପୁତ୍ରକୁ ବାହାର କରିଦିଅ,
କାରଣ ଦାସୀର ପୁତ୍ର ସ୍ୱାଧୀନ ସ୍ତ୍ରୀର ପୁତ୍ର ସହିତ ଉତ୍ତରାଧିକାରୀ ହେବ ନାହିଁ। ଅତଏବ ଭାଇମାନେ ଆମେମାନେ ଦାସୀର ସନ୍ତାନ ନହୁ କିନ୍ତୁ ସ୍ୱାଧୀନ ସ୍ତ୍ରୀର ସନ୍ତାନ। ଆର ରୂପକ ଅର୍ଥ ହେଲା ଏଠି ପରିଷ୍କାର ଭାବରେ ପାଉଲ ବୁଝେଇଲେ ସେଇ ଦାସୀ ଆଉ ଯୋଉ ହାଗାର ତାର ପୁତ୍ର ଇସ୍ମାଇଲ ଏମାନେ ଶାରୀରିକ ସ୍ୱଭାବକୁ ସେଟା ବୁଝାଏ। ଶାରୀରିକ ସ୍ୱଭାବ ଅନୁସାରେ ତାର ଜାତ ହେଲା ମାତ୍ର ଆଉ ତାହା ସେ ପୁରାତନ ନିୟମକୁ ବୁଝାଏ। କୁହାହେଲା ସେ ଦୁଇଟା ସ୍ତ୍ରୀ ଦୁଇ ପ୍ରକାର ନିୟମ, ପୁରାତନ ନିୟମ ନୂତନ ନିୟମ। ପୁରାତନ ନିୟମରେ ଆଉ ଲୋକମାନେ କେହି ବ୍ୟବସ୍ଥା ଦ୍ୱାରା ଧାର୍ମିକ ଗଣିତ ହେଇପାରିଲେ ନାହିଁ। ସବୁ ବ୍ୟବସ୍ଥା ପାଳନ କରି ଗୋଟେ ଲଙ୍ଘନ କଲେ ସବୁ ବ୍ୟବସ୍ଥା ଲଙ୍ଘନ ଦୋଷରେ ସେମାନେ ସାବ୍ୟସ୍ତ ହଉଥିଲେ। ବ୍ୟବସ୍ଥା ସେମାନଙ୍କୁ ଧାର୍ମିକ ଗଣିତ କରିପାରିଲା ନାହିଁ। ତେଣୁ ପରମେଶ୍ୱର ପ୍ରଥମଟାକୁ ଲୋପ କରି ଦ୍ୱିତୀୟଟି ସ୍ଥାପନ ନୂତନ ନିୟମରେ ଆଉ ସେ ବ୍ୟବସ୍ଥା ରହିଲା ନାହିଁ। ବ୍ୟବସ୍ଥାର ଅଭିଶାପରୁ ପରମେଶ୍ୱର ମୁକ୍ତ କଲେ। ଈଶ୍ୱର ଆପଣଙ୍କର ଅଦ୍ୱିତୀୟ ପୁତ୍ରଙ୍କୁ ପଠେଇଲେ ଏବଂ ପ୍ରଭୁ ଯୀଶୁଙ୍କ ଠାରେ ବିଶ୍ୱାସ ଦ୍ୱାରା ଅନନ୍ତ ଜୀବନ ଦେଲେ। କିନ୍ତୁ ପୁରାତନ ନିୟମରେ ବ୍ୟବସ୍ଥା ଯୁଗରେ ବ୍ୟବସ୍ଥାରେ ବିଶ୍ୱାସ ଦ୍ୱାରା ଧାର୍ମିକ ଗଣିତ ହେଇପାରିଲେ ନାହିଁ। ଦେଖାଯାଉଛି ବ୍ୟବସ୍ଥାର କ୍ରିୟାକର୍ମ ସେମାନେ କରିବାକୁ ବାଧ୍ୟ। ସେମାନେ ସବୁ ଆଉ ବ୍ୟବସ୍ଥା ମାନି ଗୋଟିଏ ନ ମାନିଲେ ସବୁ ବ୍ୟବସ୍ଥା ଲଙ୍ଘନ କଲା ପରି ହଉଥିଲା। କିନ୍ତୁ ନୂତନ ନିୟମରେ ସବୁ ବଦଳି ଗଲା। ଆଉ ସେମାନେ ସେମାନଙ୍କର ସମସ୍ତ ପାପ ଦୂର ମୁକ୍ତ ହେବା ପାଇଁ ସେମାନେ ପଶୁ ପକ୍ଷୀ ସବୁ ବଳି ଉତ୍ସର୍ଗ କରୁଥିଲେ। ନୂତନ ନିୟମରେ ବର୍ତ୍ତମାନ ଆମକୁ ସେ ସବୁ କିଛି କରିବାକୁ ପଡୁନାହିଁ। ଯୀଶୁ ନିଜେ ସେ ବଳି ସ୍ୱରୂପ ହେଲେ ତାଙ୍କ ଠାରେ ବିଶ୍ୱାସ ଦ୍ୱାରା। ଆଉ ଯୀଶୁ ଜଗତକୁ ଆସିଲେ ଈଶ୍ୱରଙ୍କର ପ୍ରତିଜ୍ଞା ଅନୁସାରେ। ଆଉ ତେଣୁ ଯୋଉମାନେ ତାଙ୍କର ବିଶ୍ୱାସ କରନ୍ତି ସେ ପ୍ରତିଜ୍ଞାର ସନ୍ତାନ ହୁଅନ୍ତି। ସେଇ ଆଉ ସାରା ଆଉ ତାର ସନ୍ତାନ ଯେ ଇସାକ ତାର ସଦୃଶ୍ୟ। ପରମେଶ୍ୱର ଯୋଉ ପ୍ରତିଜ୍ଞା କରିଥିଲେ ପ୍ରତିଜ୍ଞା ଅନୁସାରେ ଆଉ ଇସାକଙ୍କର ଜନ୍ମ ହେଲା। ଶାରୀରିକ ସ୍ୱଭାବ ଅନୁସାରେ ନାହିଁ। ଶାରୀରିକ ସ୍ୱଭାବରେ ଦେଖିଲା ବେଳେ ସେମାନଙ୍କର ବହୁତ ବୟସ ହେଇଯାଇଛି, ଆଉ ହବ ନାହିଁ। ଆଉ ସେ ହାଗାର ହୁଏତ ବହୁତ ବୟସ କମ୍ ଥିବ, ତେଣୁ ସେ ତାକୁ ଦେଲା ଆଉ ଶାରୀରିକ ସ୍ୱଭାବରେ ସେ ଜାତ ହେଲା। ତେଣୁ ଏଇ ଦୁଇଟି ବିଷୟ ଦୁଇଟି ଯେ ନିୟମକୁ ବୁଝାଉଛି ପୁରାତନ ନିୟମ ନୂତନ ନିୟମ। ଗୋଟିଏ ଶାରୀରିକ ସ୍ୱଭାବ ଆଉ ଗୋଟିଏ ପ୍ରତିଜ୍ଞା। ଯୋଉମାନେ ଶାରୀରିକ ସ୍ୱଭାବରେ ଆଚରଣ କରନ୍ତି ଆଉ ସରଳ ଭାବରେ କହିବା ପାଇଁ ଗଲେ ସେମାନେ ଈଶ୍ୱରଙ୍କ ଠାରେ ଗ୍ରାହ୍ୟ ହେବେ ନାହିଁ। ଯେପରି କୁହାହେଲା ଦାସୀ ତାର ପୁତ୍ରକୁ ବାହାର କରିଦିଅ, ସେହିପରି ଯୋଉମାନେ ଶାରୀରିକ ସ୍ୱଭାବରେ ଆଚରଣ କରନ୍ତି ପରମେଶ୍ୱର ସେମାନଙ୍କୁ ଅଗ୍ରାହ୍ୟ କରିବେ। ଈଶ୍ୱରଙ୍କ ରାଜ୍ୟରେ ସେମାନଙ୍କର ସ୍ଥାନ ନାହିଁ। ମାତ୍ର ପ୍ରତିଜ୍ଞା ଅନୁସାରେ ଯେ ଜାତ, ଅର୍ଥାତ୍ ସରଳ ଭାବରେ କହିବାକୁ ଗଲେ ଈଶ୍ୱରଙ୍କର ଇଚ୍ଛା ଅନୁସାରେ ଈଶ୍ୱରଙ୍କର ଆଜ୍ଞା ଅନୁସାରେ ଯୋଉମାନେ ପରିଚାଳିତ ସେମାନେ ଈଶ୍ୱରଙ୍କ ଠାରେ ଗ୍ରାହ୍ୟ ହେବେ। ଯାହା ମାଥ୍ୟୁ 7:21 କୁହାହେଲା କଣ? ପିତାଙ୍କ ଇଚ୍ଛା ଯେ ସାଧନ କରି ସେ ସ୍ୱର୍ଗ ରାଜ୍ୟରେ ପ୍ରବେଶ କରିବ। ପ୍ରଭୁ ପ୍ରଭୁ ବୋଲି ଡାକନ୍ତି ଏପରି ପ୍ରତ୍ୟେକ ସ୍ୱର୍ଗ ରାଜ୍ୟରେ ପ୍ରବେଶ କରିବେ ନାହିଁ। ତେଣୁ ପିତାଙ୍କ ଇଚ୍ଛା ଆମମାନଙ୍କ ଜୀବନରେ ପୂର୍ଣ୍ଣ କରିବାକୁ ହବ। ଆମମାନଙ୍କର ଇଚ୍ଛା ନୁହେଁ, ନିଜ ଇଚ୍ଛା ହେଲେ ଛଡା ଶାରୀରିକ ସ୍ୱଭାବ ହବ। ମୋର ଘର ହଉ, ମୋର ସମ୍ପତ୍ତି ହଉ, ମୋର ଚାକିରି ହଉ, ମୋର ଉନ୍ନତି ହଉ, ମତେ ଦୀର୍ଘାୟୁ ଆବଶ୍ୟକ, ଏ ସମସ୍ତ ଶାରୀରିକ ସ୍ୱଭାବ ଏମାନେ ଈଶ୍ୱରଙ୍କ ଠାରେ ଗ୍ରାହ୍ୟ ହେଇପାରିବେ ନାହିଁ। କୁହାହବ ବାହାର କରିଦିଅ। ରୋମିଓ 8:6 ଦେଖନ୍ତୁ, ସେଠି କଣ ଲେଖା ଅଛି? ଶାରୀରିକ ଭାବ ମୃତ୍ୟୁଜନକ, ମାତ୍ର ଆତ୍ମିକ ଭାବ ଜୀବନ ଶାନ୍ତିଦାୟକ। ଧାର୍ମିକ ଲୋଟ ଯେତେବେଳେ ସେ ଅବ୍ରାହ୍ମ ସହିତ ଭଲ ଥିଲେ, ଯେତେବେଳେ ସେ ଆଉ ସୋଦମ ଗମୋରାକୁ ଗଲେ, କିପରି ସେଇଠି ସେ ସର୍ବଶୈଳୀ ତାଙ୍କର ସ୍ତ୍ରୀକୁ ମଧ୍ୟ ସେ ହରେଇଲେ। ଆଉ ତାପରେ ପରେ ତାଙ୍କର ମଧ୍ୟ ବହୁତ ପତନ ସବୁ ଦେଖାଗଲା। ଏପରି ହେଲା କିପରି ତାଙ୍କର ବଂଶ ରକ୍ଷା କରିବା ପାଇଁ ତାଙ୍କ ଝିଅମାନେ ପୁରୁଷ ତୁଲ୍ୟ ତାଙ୍କ ପିତାଙ୍କ ସହିତ ବ୍ୟବହାର କଲେ। ପରମେଶ୍ୱର କଲେ ଆଉ ଏ ଦୁଇଟା ଝିଅ ତାଙ୍କ ବାପାଙ୍କ ଔରସରେ ଯୋଉ ସନ୍ତାନ ଜନ୍ମ କଲେ ତାଙ୍କୁ ପରମେଶ୍ୱର ମନା କଲେ, ଏମାନେ ଆଉ ଈଶ୍ୱରଙ୍କ ମଣ୍ଡଳୀ ଭିତରୁ ସେମାନେ ଯାଇପାରିବେ ନାହିଁ। ସେମାନେ ଅଭିଶାପରେ ଶାପଗ୍ରସ୍ତ ଲୋକ ସେମାନେ ହେଇଗଲେ। ତେଣୁ ଏଟା ଶାରୀରିକ ଲୋଟଙ୍କର ଯୋଉ ହେଲା, ଏଠି ଗଲେ ମୋର ବହୁତ ଧନ ସମ୍ପତ୍ତି ପାଇବି। ସେ ଦେଖିଲେ ଯେ ଯେତେବେଳେ ଚଏସ୍ ଦିଆହେଲା, ତୁମେ ଡାହାଣ ଗଲେ ମୁଁ ବାମ ଯିବି, ବାମ ଗଲେ ମୁଁ ଡାହାଣ ଯିବି, ଅବ୍ରାହ୍ମ କହିଲେ। ସେ ଦେଖିଲେ ସୋଦମ ଗମୋରା ଭଲ ଜାଗା, କୃଷି କର୍ମ ପାଇଁ ବହୁତ ଉପଯୁକ୍ତ ସ୍ଥାନ, ତେଣୁକରି ସେ ପସନ୍ଦ କଲେ। ପ୍ରଭୁ ତାଙ୍କୁ କହିଲେ ନାହିଁ ତମେ ଏ ପାଖକୁ ଯାଅ। ସେ ପଚାରିଲେ ପ୍ରଭୁ ମୁଁ କଣ କରିବି? କହିଲେ ନାହିଁ, ନିଜ ଇଚ୍ଛାରେ ସେ ଗଲେ।
ତେଣୁ ଆମକୁ ନିଜ ଇଚ୍ଛାରୁ ନିବୃତ୍ତ ହେବାକୁ ପଡିବ। ପ୍ରଭୁଙ୍କ ଲୋକମାନଙ୍କ ସହିତ ପ୍ରଭୁଙ୍କ ଲୋକମାନଙ୍କ ପରି ଦୁଃଖ କଷ୍ଟ ବି ଆମକୁ ଉଠିବାକୁ ପଡିବ। ଲେଖା ଅଛି ମଶା ଆଉ ସେ ମିଶର ଦେଶରେ ସେ ଫାରୋ ରାଜାଙ୍କର ଆଉ ଗୃହରେ ରହିକି ସେ ସମସ୍ତ ତାର ସୁଖ ସ୍ୱାଚ୍ଛନ୍ଦ୍ୟ ଅପେକ୍ଷା ପରମେଶ୍ୱରଙ୍କ ଲୋକଙ୍କ ସହିତ ପରମେଶ୍ୱର ଲୋକମାନଙ୍କ ସହିତ ଦୁଃଖ ଭୋଗ କରିବାକୁ ପସନ୍ଦ କଲେ। ତେଣୁ ଆମମାନଙ୍କ ଏଇ ଜୀବନରେ ଜଗତରେ ଆଉ ଦୁଃଖ ଭିତରେ ଯିବା ପାଇଁ ମଧ୍ୟ ଆମକୁ ପ୍ରସ୍ତୁତ ହେବାକୁ ପଡିବ। କାରଣ ଏଇ ଅଳ୍ପ ସମୟର ଦୁଃଖ, କେତେ ସମୟ ଆମେ ଜଗତରେ ଅଛୁ, ଅନୁଗ୍ରହରେ ବଞ୍ଚିଛୁ। ଅନେକ ଜଗତରୁ ଚାଲି ଯାଇଛନ୍ତି। ଆମମାନଙ୍କର ନିଜର ଜଣାଶୁଣା ଲୋକମାନେ, ନିଜ ପରିବାରର ଲୋକମାନେ, ବୟୋବୃଦ୍ଧରେ ଗୋଟିଏ ପ୍ରକାର, ଆମଠାରୁ ବୟସରେ ନିତାନ୍ତ କମ ଲୋକମାନେ ପ୍ରଭୁ କେମିତି ଧରିକି ରଖିଛନ୍ତି ଆମକୁ। କେବେଠାରୁ ହୁଏତ ଆମମାନଙ୍କର ବି ଯିବାର ଥିଲା। ତେଣୁ ଅଳ୍ପ ସମୟ ପାଇଁ ଜଗତରେ ଅଛୁ। ଏ ଅଳ୍ପ ସମୟର ଦୁଃଖ ଆଉ ସେଇ ଅନନ୍ତକାଳୀନ ସୁଖ ସହିତ ତୁଳନା କରାଯାଇ ପାରିବ ନାହିଁ। ଚକ୍ଷୁ ଦେଖିନି, କର୍ଣ୍ଣ ଶୁଣି, ହୃଦୟରେ ଜାତନି, ଏପରି ବିଷୟମାନେ ଈଶ୍ୱର ଆପଣା ପ୍ରେମ କରି ମାନଙ୍କୁ ରଖିଛନ୍ତି। ସେଥିପାଇଁ ଆମମାନଙ୍କୁ ଆନନ୍ଦରେ ସମସ୍ତ ବିଷୟ ଆମମାନଙ୍କୁ ସହି ଯିବାକୁ ହବ। ଯାହା ପ୍ରଭୁ ଚାହାନ୍ତି ଆମମାନଙ୍କ ଜୀବନରେ ତାହା କରିବାକୁ। ଅତିରିକ୍ତ ଧାର୍ମିକ ହେବାକୁ ମୁଁ କହୁନାହିଁ। ଅତିରିକ୍ତ ଧାର୍ମିକ ହେଲା ନିଜେ ସ୍ୱତଃପ୍ରବୃତ୍ତ ଭାବରେ ମୋର ମଙ୍ଗଳ ଦରକାର ନାହିଁ, ଉନ୍ନତି ଦରକାର ନାହିଁ, ଭଲ ମୋର କିଛି ଦରକାର ନାହିଁ। ସେମାନେ ଯାହା ପ୍ରଭୁ ଚାହିଁଛନ୍ତି ନିରୂପଣ କରିଛନ୍ତି ସେଇଟା କରାଯିବ। ଆଉ ସେଇ ଦାଉଦଙ୍କୁ ପ୍ରଭୁ ରାଜା କଲେ, ସିଂହାସନ ଦେଲେ, ପ୍ରଚୁରତା ଦେଲେ। ସେହିପରି ଯୋସେଫଙ୍କୁ ମଧ୍ୟ ସେ ଭାଗ୍ୟବାନ ହେଲେ ବୋଲି ଲେଖା ହଉଛି। ସେ ଦେଶର ସର୍ବେସର୍ବା, ମିଶର ସର୍ବେସର୍ବା ହେଲେ। ଦାନିଏଲ ବି ଭାଗ୍ୟବାନ ହେଲେ। ପ୍ରଚୁରତା ଦିଅନ୍ତି ପ୍ରଭୁ। ସଲୋମନକୁ ଜ୍ଞାନ ଐଶ୍ୱର୍ଯ୍ୟ ସବୁ ଦେଲେ। ମାତ୍ର ତାଙ୍କର ଶିଷ୍ୟମାନଙ୍କୁ ଯୀଶୁ କଣ କଲେ? ମୋର ଅନୁଗମନ କର, ସର୍ବସ୍ୱ ତ୍ୟାଗ କରିକି ସେ ଆସିଲେ। ଆଉ ଜଣେ ସେ ଧନୀ ଯୁବା ଲୋକଙ୍କୁ କହିଲେ, ତୁମର ଯାହା ସର୍ବସ୍ୱ ବିକ୍ରୟ କରିଦିଅ। କାହା ପାଇଁ କଣ ପ୍ରଭୁଙ୍କର ନିରୂପଣ? ମନେ ରଖନ୍ତୁ, ଆମେ ଯଦି ପ୍ରଭୁଙ୍କଠାରେ ଗ୍ରାହ୍ୟ ହେବାକୁ ଚାହୁଁଛୁ, ପ୍ରଭୁଙ୍କର ଇଚ୍ଛା ସାଧନ କରିବାକୁ ବାଧ୍ୟ। ଆମେ ଅନ୍ୟମାନଙ୍କର ନିଜ ପରିବାର, ବାପା ମା ସ୍ୱାମୀ ଭାର୍ଯ୍ୟା, ଅନ୍ୟମାନଙ୍କର ନିଜର ଇଚ୍ଛାକୁ ଆମେ ଅଗ୍ରାହ୍ୟ କରିଦେଇ ପାରିବା, କରିବାକୁ ବି ଆବଶ୍ୟକ। କିନ୍ତୁ ଈଶ୍ୱରଙ୍କର ଇଚ୍ଛା ଅଗ୍ରାହ୍ୟ କରିପାରିବାନି। ଆଉ ଥରେ କହୁଛି, ମନ ଦେଇକି ଶୁଣନ୍ତୁ, ଭିତରକୁ ନିଅନ୍ତୁ। ମାଥ୍ୟୁ 7:21 ପ୍ରଭୁ ପୌର ବୋଲି ଡାକି ପ୍ରାର୍ଥନା ଗିର୍ଜା କରିକି ପ୍ରଚାର କରି ସ୍ୱର୍ଗ ଯାଇପାରିବେନି। ଆପଣ ପିତାଙ୍କ ଇଚ୍ଛା ସାଧନ କରିବାକୁ ଅଛି। ଏତେ ଦୃଢ ଭାବରେ ମୁଁ କହୁଛି ଏଇ କଥା, ଯେହେତୁ ମୁଁ ନିଜେ ଆଉ ସେଇ ଭିତରେ ଆସିଛି। ମୋର ଆଉ ଶିକ୍ଷାଗତ ଯୋଗ୍ୟତାର ଶୀର୍ଷକୁ ମୁଁ ଗଲା ପରେ, ଆଉ ସେଥିରେ ସଫଳତା ପାଇଲା ପରେ ମଧ୍ୟ ଯେତେବେଳେ ପ୍ରଭୁ ମତେ ଆଉ ମୁଁ ବଡ ଉଦ୍ୟୋଗୀ ପ୍ରଭୁଙ୍କର କାର୍ଯ୍ୟ ପାଇଁ, କିନ୍ତୁ ମନ ମଧ୍ୟରେ ବଳବତ୍ତର ଥିଲା ଜାଗତିକ ଭାବରେ ମୁଁ ଜଣେ ପ୍ରତିଷ୍ଠିତ ଲୋକ ହେବି, ଭଲ ଆଉ ଗୋଟେ ଚାକିରି ବି କରିବି। ପ୍ରବଳ ଭାବରେ ମୋର ଇଚ୍ଛା ଥିଲା, ସେ ନିଜ ପ୍ରସ୍ତୁତ କରିଥିଲି। ମାତ୍ର ପ୍ରଭୁ ଯେତେବେଳେ ବାରମ୍ବାର କରି କଥା ମତେ କହିଲେ, ସ୍ୱପ୍ନ ଦର୍ଶନ ଭାବବାଣୀ ମତେ ପୁଣି ଆଉ ମଧ୍ୟ ଅନ୍ୟାନ୍ୟ ପ୍ରଭୁ ଲୋକମାନଙ୍କ ଦ୍ୱାରା କୌଣସି କାର୍ଯ୍ୟ ନ କରି, ଚାକିରି ନାହିଁ, ବ୍ୟବସାୟ ନାହିଁ, ଗଭର୍ଣ୍ଣମେଣ୍ଟ ଚାକିରି ନାହିଁ କି ପ୍ରାଇଭେଟ ଚାକିରି ନାହିଁ, କିମ୍ବା କୌଣସି ଖ୍ରୀଷ୍ଟିଆନ ଅର୍ଗାନାଇଜେସନରେ ମଧ୍ୟ ନାହିଁ। ଆଉ ଜଣେ ଏଲିଓ ମତେ ହବାକୁ ପ୍ରଭୁ ଚାହିଁଲେ। ସେ ଏଲିଓ ବିଶ୍ୱାସ ଥିଲେ କାହାର ଅଭାବ ହବନି। ଏଇ କଥା ଯେତେବେଳେ କୁହାଗଲା ଆମର ଭିତରକୁ ମନେ ପ୍ରେରିତମାନଙ୍କ ପରି ହବାକୁ ପ୍ରଭୁ ମତେ ଚାହିଁଲେ। ଆଉ ମୁଁ ରାଜି ହେଇଗଲି। ତେଣୁକରି ମୁଁ ଦୃଢତାର ସହିତ ଏଇ କଥା କହିପାରୁଛି। ନହେଲେ ଅନ୍ୟମାନଙ୍କୁ ଶିକ୍ଷା ଦେଇ କାଳେ ମୁଁ ଅଗ୍ରାହୀ ହେଇଯିବି। ଏପରି ଅନେକ ବିଷୟକୁ ମତେ ତ୍ୟାଗ କରିବା, ଆପଣଙ୍କୁ ବି ଠିକ ସେୟା କରିବାକୁ ହବ। ଖାଲି ପ୍ରାର୍ଥନା କରି ସବୁ ଯାକ ପାଇଯିବେ ସେଇଟା ନାହିଁ। ଲେଖା ହଉଛି ସୁବୁଦ୍ଧି ହୁଅ, ପୁଣି ପ୍ରାର୍ଥନା କରିବା ପାଇଁ ସଚେତନ ଥାଅ। ପ୍ରାର୍ଥନା କରିବା ପୂର୍ବରୁ ଭାବିବାକୁ, ମୁଁ ଯାହା ଚାହୁଁଛି, ମୁଁ ଯାହା ମାଗୁଛି, ଏଇଟା ପ୍ରଭୁ ଚାହୁଁଛନ୍ତି କି? ଯଦି ନାହିଁ, ଆପଣଙ୍କର ମନ ବଦଳେଇ ଦେବାକୁ, ସେଇ ପ୍ରାର୍ଥନାକୁ ପୂର୍ଣ୍ଣଚ୍ଛେଦ ଦେବାକୁ ହବ। ଶରୀର ରୋଗ ବ୍ୟାଧି କଷ୍ଟ ଯନ୍ତ୍ରଣା ଥିଲେ ଗ୍ରହଣ କରନ୍ତୁ, ତାର କିଛି ଉଦ୍ଦେଶ୍ୟ ଥିବ। ପାଉଲ କହିଲେ, 3 ଥର ମୁଁ ପ୍ରାର୍ଥନା କଲି ପ୍ରଭୁଙ୍କ ଠାରେ, ମୋର ମାଂସ ମଧ୍ୟରେ କଣ୍ଟା ଥିଲା ପରି ମତେ କଷ୍ଟ ହଉଥାଏ, ଆଉ ଶୟତାନର ଦୂତ ସ୍ୱରୂପେ ପ୍ରହାର କରିବା ପାଇଁ ସେଟା ମତେ ଦିଆଯାଇଥିଲା। 3 ଥର ପ୍ରାର୍ଥନା କରେ। ପ୍ରଭୁ ମତେ କହିଲେ, ଆମ୍ଭ ଅନୁଗ୍ରହ ତୁମ ପାଇଁ ଯଥେଷ୍ଟ, ତୁମର ଦୁର୍ବଳତା ଆମର ଶକ୍ତି ସିଦ୍ଧ ହୁଏ। ପ୍ରଭୁଙ୍କ ଆତ୍ମା ମତେ ବୁଝେଇ ଦେଲେ, ତୁମେ ଅସାର ଗର୍ବୀ ହବ ନାହିଁ ବୋଲି ତମକୁ ଏଇଟା ଦିଆହେଇଛି। ଜାଣିଲେ, ପ୍ରାର୍ଥନା ବନ୍ଦ କରିଦେଲେ। ତେଣୁ ଭାବନ୍ତୁ ନାହିଁ, ଆପଣ ଯାହା ଇଚ୍ଛା ତାହା ପ୍ରାର୍ଥନା କରିବେ, ଆଉ ପ୍ରଭୁ ଆପଣଙ୍କର ପ୍ରାର୍ଥନାର ଉତ୍ତର ହିଁ ଦେବେ, ବାଧ୍ୟ ନାହାନ୍ତି ସେ ଦେବାକୁ। ତେଣୁ ଲେଖା ହେଲା, ସଦାପ୍ରଭୁ ଆପଣ ପ୍ରାର୍ଥନା କରି ସତ୍ୟରେ ପ୍ରାର୍ଥନା କରି ସମସ୍ତଙ୍କ ନିକଟବର୍ତ୍ତୀ ଅଟନ୍ତି।
ତେଣୁ କୁହାଯାଉଛି ପବିତ୍ର ଆତ୍ମାରେ ପ୍ରାର୍ଥନା କର। କଣ ପ୍ରାର୍ଥନା ରହୁଛି ଆମେ ଜାଣୁନାହୁଁ। ପରଭାଷାରେ ପ୍ରାର୍ଥନା, ତାହା ଈଶ୍ୱରଙ୍କର ଇଚ୍ଛା ଅନୁସାରେ ସେ ପ୍ରାର୍ଥନା ହୁଏ, ଆଉ ତାର ଉତ୍ତର ନିହାତି ଆପଣ ପାଇବେ। କାରଣ ଈଶ୍ୱରଙ୍କ ଇଚ୍ଛା ଅନୁସାରେ ଯେକୌଣସି ପ୍ରାର୍ଥନା ଆମେ କରୁ ସେଇଟା ସେ ଆମର ସେଇ ପ୍ରାର୍ଥନା ଶୁଣନ୍ତି ବୋଲି ଲେଖା ଅଛି। ପ୍ରଭୁଙ୍କର ଧନ୍ୟବାଦ ହଉ। ତାହେଲେ ଆମମାନଙ୍କୁ କଣ ନା ଆଉ ଶାରୀରିକ ସ୍ୱଭାବରେ ଆଚରଣ ନ କରି ଆତ୍ମାଙ୍କ ଦ୍ୱାରା ଆଚରଣ କରିବାକୁ, ଯେପରି ଆମେ ପ୍ରଭୁଙ୍କଠାରେ ଗ୍ରାହ୍ୟ ହେବା। ରୋମିଓ 8:14 ଲେଖା ହେଲା, ଯେତେ ଲୋକମାନେ ଈଶ୍ୱରଙ୍କ ଆତ୍ମାଙ୍କ ଦ୍ୱାରା ଚାଳିତ ସେମାନେ ଈଶ୍ୱରଙ୍କର ସନ୍ତାନ। ତାହେଲେ ଯେଉଁମାନେ ଈଶ୍ୱରଙ୍କର ଆତ୍ମାଙ୍କ ଦ୍ୱାରା ଚାଳିତ ନୁହନ୍ତି ବା ଶାରୀରିକ ସ୍ୱଭାବରେ ଚାଳିତ ହୁଅନ୍ତି, ଜାଗତିକ ମନା ହୁଅନ୍ତି, ସେମାନେ ଈଶ୍ୱରଙ୍କ ସନ୍ତାନ ହେଇପାରିବେ ନାହିଁ। ସନ୍ତାନ ନହେଲେ ଆଉ ପିତାଙ୍କ ଗୃହରେ କେମିତି ରହିବ? ହେଇପାରିବ ନାହିଁ। ତେଣୁ କେତେ ସୁନ୍ଦର ଏଇଠି ପାଉଲ ବୁଝେଇ ଦେଲେ। ଏ ଦୁଇ ଜଣ ସ୍ତ୍ରୀ ଲୋକ ଦୁଇଟି ନିୟମ ପରି, ଜଣେ ସ୍ୱାଧୀନା ସ୍ତ୍ରୀ ଆଉ ଜଣେ ଦାସୀ। ସ୍ୱାଧୀନା ସ୍ତ୍ରୀର ପୁତ୍ର, ଦାସୀର ପୁତ୍ର। ଆଉ ଶାସ୍ତ୍ର କହୁଛି କଣ? ଶାସ୍ତ୍ରରେ ଲେଖା ଅଛି ଦାସୀ ତାର ପୁତ୍ରକୁ ବାହାର କରିଦିଅ। ଯେଉଁମାନେ ଶାରୀରିକ ସ୍ୱଭାବରେ ଆଚରଣ କରୁଛନ୍ତି ସେମାନେ ଈଶ୍ୱରଙ୍କ ରାଜ୍ୟର ଗ୍ରାହ୍ୟ ହେବେ ନାହିଁ। ବାଇବେଲ ଲେଖା ମାତ୍ର ଈଶ୍ୱରଙ୍କର ଇଚ୍ଛା ଅନୁସାରେ ତାଙ୍କର ଆଜ୍ଞା ଅନୁସାରେ ମାନଙ୍କୁ ସବୁ ତାହା କରିବା ଯେ ଆବଶ୍ୟକ, ତାହା ପ୍ରଭୁ ଯୀଶୁ ନିଜେ ମଧ୍ୟ ପ୍ରକାଶିତ ବାକ୍ୟ 22:14 କହିଲେ। ଇଂଲିଶ ବାଇବେଲରେ ଯେଉଁମାନେ କମାଣ୍ଡମେଣ୍ଟସ ଆଜ୍ଞା ମାନନ୍ତି, ଓଡ଼ିଆ ବାଇବେଲରେ ବସ୍ତ୍ର ପରିଧାନ କରନ୍ତି, ବସ୍ତ୍ର ଧୌତ କରନ୍ତି ଲେଖା ହଉଛି। ଇଂରେଜୀ ବାଇବେଲରେ obey the commandments, ଯେଉଁମାନେ ଆଜ୍ଞା ମାନନ୍ତି ସେମାନେ ଦ୍ୱାର ଦେଇ ନଗରରେ ପ୍ରବେଶ କରିବେ, ଅନ୍ୟମାନେ ବାହାରେ ରହିବେ। ଆମମାନଙ୍କୁ ଆଜ୍ଞା ମାନିବାକୁ ବାଧ୍ୟ, ଈଶ୍ୱରଙ୍କ ଇଚ୍ଛା ସାଧନ କରିବାକୁ ବାଧ୍ୟ। ଆମ ଇଚ୍ଛାକୁ ଆମମାନଙ୍କୁ ହଟେଇବାକୁ ପଡିବ, ନଚେତ ସ୍ୱର୍ଗ ରାଜ୍ୟ ମିଳିବ ନାହିଁ। ଏ ଜଗତରେ ଅଛୁ, ଆଉ ପ୍ରଭୁ ଅନୁଗ୍ରହ କରି ଦୟା କରି ଆମ ପାଇଁ କାର୍ଯ୍ୟ କରିପାରନ୍ତି। କାରଣ ଲେଖା ହଉଛି ସେ ଧାର୍ମିକ ଅଧାର୍ମିକ ଉଭୟଙ୍କ ଉପରେ ସୂର୍ଯ୍ୟ ଉଦୟ କରାନ୍ତି ଆଉ ବୃଷ୍ଟି ବର୍ଷାନ୍ତି। ଆମେ ଖାଇବା ପ୍ରଭୁ ଦୟା କଲେ, ମତେ ଏ ବିପଦରୁ ଉଦ୍ଧାର କଲେ, ସଂକଟରୁ ଉଦ୍ଧାର କଲେ, ମୋର ମତେ ଦୟା କଲେ, ଏ ମୁଁ ପରୀକ୍ଷାରେ ପାସ୍ କଲି, ଚାକିରିଟା ମିଳିଲା, ପ୍ରଭୁଙ୍କ ଦୟା କଲେ। ଆଉ ଯେତେ ବିଜାତି ବିଧର୍ମୀ ପାପୀ ଅଧାର୍ମିକ ମାନେ ଅଛନ୍ତି ସେମାନଙ୍କୁ ଚାକିରି ମିଳୁନି। ସେମାନେ ସମସ୍ତେ ଏକାଥରେ ଆକ୍ସିଡେଣ୍ଟରେ ମରିଯାଉଛନ୍ତି, ରୋଗ ବ୍ୟାଧିରୁ ସେମାନେ ସୁସ୍ଥ ହଉନାହାନ୍ତି। ବୁଝନ୍ତି? କେମିତି ସେମାନଙ୍କର ଆମେ ନିଜକୁ ଅଲଗା ବୋଲି କହିବା? ହାଲୁକା ଭାବରେ କହିବାଟା ଉଚିତ ନାହିଁ। ଏଇଟା ଶୟତାନର ଚାତୁରୀ। ତେଣୁକରି ବହୁତ ସାବଧାନ ଆମମାନଙ୍କୁ ହବାକୁ ଅଛି। ସ୍ୱାଧୀନ ସ୍ତ୍ରୀର ପୁତ୍ର ଆମମାନଙ୍କୁ ହବାକୁ ଅଛି, ଅର୍ଥାତ୍ ପ୍ରଭୁଙ୍କ ଇଚ୍ଛା ଆମମାନଙ୍କ ଜୀବନରେ ପୂର୍ଣ୍ଣ ହବାକୁ ହବ। ପ୍ରଭୁଙ୍କର ପ୍ରତିଜ୍ଞା ଆମଠାରେ ସଫଳ ହବାକୁ ହବ। ଯାହା ପ୍ରଭୁ ଚାହାନ୍ତି ତାହା ସେ କରିବାକୁ ସମର୍ଥ। ତାହା ବିଳମ୍ବ ହେଲେ ମଧ୍ୟ ଆଉ ସେ ଅବ୍ରାହମ ଠାରେ ତାହା ଦେଖାଗଲା। ସେମାନେ ଅବ୍ରାହମ ପରି ଆଉ ଧାର୍ମିକ ଲୋକ, ମାତ୍ର ସେ ଅଧୈର୍ଯ୍ୟ ହେଇଗଲେ। ଅଧୈର୍ଯ୍ୟ ସେ ହେଲେ କିମ୍ବା ଆଉ ସେ ତାଙ୍କ ସ୍ତ୍ରୀର ଚାପରେ ସେୟା କଲେ, ଯୋଉଟା ବି ହଉ କଲେ ତ, କିନ୍ତୁ ସେଇଟା ହେଇପାରିଲାନି। ତେଣୁକରି ପରେ ଅବ୍ରାହମ ଅତିଶୟ ଦୁଃଖିତ ହେଲେ। ମାତ୍ର ସାରା ଦୁଃଖିତ ହେଇନାହିଁ, ସେ ସ୍ୱାଧୀନା ସ୍ତ୍ରୀ, ସେ ସାରା ଦୁଃଖିତ ହେଇନାହିଁ। ଅବ୍ରାହମ ଅତିଶୟ ଦୁଃଖିତ ହେଲେ। କାହିଁକି? ସାରା କଥା ଶୁଣିଲେ। ଏଇଥିପାଇଁ ଆମମାନଙ୍କୁ ସତର୍କ ହେବାକୁ ହବ। ସେ ଭାର୍ଯ୍ୟ ହଉ, ସ୍ୱାମୀ ହଉ, ନିଜ ଲୋକ ପରିବାର ହୁଅନ୍ତୁ, ଅନ୍ୟମାନେ ହୁଅନ୍ତୁ, ବଡମାନେ ହୁଅନ୍ତୁ ବା ଖ୍ରୀଷ୍ଟୀୟ ନେତାମାନେ ପଛକୁ ହୁଅନ୍ତୁ, ଯାହା ପ୍ରଭୁଙ୍କ ଇଚ୍ଛାର ବାହାରେ, ପ୍ରଭୁଙ୍କ ଆଜ୍ଞାରେ ବାହାରେ, ସେଇ କଥା ଶୁଣିବା ଉଚିତ ନାହିଁ। ପରମେଶ୍ୱର ନୀରବ ରହିପାରନ୍ତି, ମାତ୍ର ତାର ପରିଣାମ ଭୋଗିବାକୁ ପଡିବ। ଆଉ ଅବ୍ରାହମ ବହୁତ ଦୁଃଖ, ଅତି ଦୁଃଖିତ ହେଲେ ଲେଖା ହଉଛି। ସେ ବାଳକ ନିମନ୍ତେ ସେ ଅତି ଦୁଃଖିତ ହେଲେ। ଆଉ ପରମେଶ୍ୱର କହିଲେ ତୁମେ ଆଉ ଏ ବାଳକ ଆଉ ସେ ଦାସୀ ନିମନ୍ତେ ଦୁଃଖିତ ହୁଅ ନାହିଁ। ଆଉ ଅବ୍ରାହମ କଣ ଲେଖା ହେଲା? ଆପଣା ପୁତ୍ର ସକାଶୁ ଅତି ଦୁଃଖିତ ହେଲେ, କିନ୍ତୁ କିଛି ଉପାୟ ନାହିଁ। ପରମେଶ୍ୱର କଥା କହୁଛନ୍ତି, କାହିଁକି ଏ ଦୁଃଖ ଭିତରକୁ ଯିବେ? ଯେତେବେଳେ ଶାରୀରିକ ଭାବରେ ଆଚରଣ କରୁଛନ୍ତି, ନିଜ ଇଚ୍ଛା ଚାଲୁଛନ୍ତି, ମନେ ରଖନ୍ତୁ ଆପଣଙ୍କ ପାଇଁ ଦୁଃଖ ଅଛି, ଅତ୍ୟଧିକ ଦୁଃଖ ଅଛି, ସେଥିରୁ ମୁକ୍ତ ହେବେ ନାହିଁ। ଥରେ ବାହାର କରିଦେଲା ପରେ ଅବ୍ରାହମ ଆଉ ତାକୁ ଭିତରକୁ ଆଣିନାହାନ୍ତି। ସେ କୁଆଡେ ଗଲା କଣ ତାର ପତା ସତା ନାହିଁ। କଣ ହଉଥିବ? ସେଦିନ ଖାଇଥିବେ ନାହିଁ, ଶୋଇଥିବେ ନାହିଁ, ତାପର ଦିନ କିଛି ଦିନ ପାଇଁ ତ ଭଲ ରହିଲେ, ପିଲାଟି ହେଇଗଲା, କିଛି ହଉନଥିଲା, କେତେ ଖୁସି ତାଙ୍କ ପରିବାରରେ, ଯାହା ହଉ ପ୍ରଭୁ ଦୟା କଲେ, ଏସବୁ କହି
परमेश्वर नीरव थे देखा जाऊ एमाने परमेश्वर धर्ममय परमेश्वर मरमर परीक्षा करते से परीक्षा आपण प्रति घटुची मो प्रति घटुची ए मझे मझे मु परीक्षा विषय मुझे देखली मुझे कौन एत बड़ परीक्षा भली भीतर तो मुझे गली गोटे वर्ष ऊर्ध्व समय असुस्थ होगी प्रभु दया कले मत साहाय्य कले ए परीक्षा 100% मत कृतकार्य होगा देले मृत्यु को भय करी मु पछघंचा देली ना औषध जो व्यवहार करना 40 वर्ष ऊर्ध्व समय मुझे औषध व्यवहार करने इच्छा भी करनी आज पर्यटन मुझे रही प्रभु मत धर रखिले साहाय्य कले सब तो भल तापर पुणी आउ कौन परीक्षा एमती अच्छे तो अच्छी तो देखी तो से प्रकार भीतर गली मझी मझे किसी समस्या देखागला मुझे जाने यहाँ बोधे से परीक्षा जहाँ देखी आ मुकृत कार्य होगी जाऊँ से प्रकार भाव में हटिव परमेश्वर सुख दुख पाखे पाखे रखिंट खाली सुख पाई ना दुख अच्छी ता भीतर अनेक उद्देश्य अच्छी जब मैंने सिद्ध भाव जदि प्रकृत प्रभु लोक ताले से दुख को ग्रहण कर भीतर से जीव सर्वदा आनंद कर निरंतर प्रार्थना कर सब अवस्था धन्यवाद दब प्रभु को त्याग कर शिथिल हो उणा पड़ो ना विरक्ति हम ना देखा आपन को विरक्त कर ना केवल कुकर्म करने को प्रवर्ताए सुकर्म कर देश बास कर मध्य सदा प्रणय आनंद कर तन से तुम मनोवांछा पूर्ण करेंगे हे देश भय करना उल्लसित हुए आनंद कर सदा प्रभु महत्कर्म मान करेंगे आ प्रभु वाक्य इच्छा अनुसार आपण जीवन में सफल करने को समर्थ अटंती तेणु प्रभुकर धन्यवाद हो आमान को प्रभुकर से प्रतिज्ञा आमान ठारे सफल करने को हम ताहूँ प्रभुकर इच्छा जहाँ प्रभु चाहते आमान जीवन में ताहा निज इच्छा जहाँ आम करवा प्रभुकर इच्छार बाहर नीरव रही पारती प्रभु किंतु तार परिणाम आमान को भोगवा पड़ो अब्राहम तो दुखित है अतिशय दुखित है यहीटा को परमेश्वर गोटे एलेगोरी करके रखीदे रूपक अर्थ रखीदे पवित्र आत्मा पाउल को द्वारा बुझेदे दुई जन स्त्री दुईटी नियम जने स्वाधीन स्त्री पुत्र जने दासी पुत्र जे पाप करे से पापर दास आ शास्त्र कहूँ दासी तार पुत्र को बाहर कर दियो दूर कर दियो कास्ट आउट द बॉन्ड वुमन एंड हर सन सेहीपरि शारीरिक भाव में निज इच्छा चलवा प्रत्येक प्रभु ठारे अग्राह्य मुझे निज इच्छा चलती प्रभु जपरी इच्छा कले से प्रकार नाई ना मु चाकरी करी ना चाकरी लोक प्रभु काम करूना प्रभु सेवा करूना कार्य करूना करुँचे बहुत भलरे भी करुँचे मुझे करी प्रभु जो चाहते भलरे कर कि भलरे न कर अल्प कर बेसी कर से सब कथा नहीं जहाँ प्रभु चाहते करने को हम मो प्रबल भाव में मोर आग्रह आस्ते आस्ते मो बढ़ला मो बेसी पछउंचा दे ना बहुत उज्जय थी कारण मु आत्मिक मना थी धार्मिक प्राय क्षुत तृष्ट थी बापा माँ भी से शेष राजी हेले बापा माँ बसईक मत बुझे कहीदे आम बुझुचु प्रभु ते चाहते बापा कहले विवाह 5 वर्ष पर संतान नाला गोटे विशेष प्रार्थना उत्सर्ग कला तोर जन्म है 5 वर्ष पर जन्मर 3 दिन बेले ते मोहना से चर्च डेडिकेट कराला तोर नामकरण करिकी माँ देखेला ए देख ड्रेसटा पैंट सर्टा तो से 3 दिन पिंधे से समय तो उत्सर्ग कला कौन ये प्रभुंकर कार्य कर अनिच्छा भाव प्रकाश 5 वर्ष पर गोटे पिला आउ हम कि ना कौन करवा आम जो अनिच्छा कलु जे से प्रिस्ट आते उत्सर्ग हाथ धरे कले नहीं जाओ पिला को डेडिकेट करा आम भय कलु काले पिलाटा मरीज आखिरी देखिए पछके किंतु से न मोर कोई भाविकी राजी हो गलु ते डेडिकेट कराला 3 दिन जन्मर 3 दिन छुआ आम बुझुचु प्रभु ते चाहते मात्र प्रभु को देदेलु आमको आहरी प्रभु देले आम समस्त 8-9 भाई भौणी केते जगत रू नाहंती आ जगत रे आम 2 भाई 2 भौणी 4 भाई भौणी आम अच्छु बापा माँ नाहंती प्रभु को निकट सान अच्छा आउे मु आहरी खुशी हो गली से खुशी हवा बा दुखी हवा से तो अलग विषय ईश्वर इच्छा आम जीवन में निहाती सफल करने को हम ताला प्रभु ठारे ग्राह्य हवा नचेत आमानकर अनेक धर्म कर्म आमान को प्रभु ठारे ग्राह्य करि पारिबो नै आउ प्रकृति प्रभुकर संकल्प आमान जीवन रे आउ महत अब्राहम को परमेश्वर ए सब भीतर नेले कहीं तांको आउ यूनिक करिया पे अद्वितीय करिया पे कहले पृथ्वीर सबु जाति गोष्ठीर लोक माने तुम द्वारा आशीर्वाद पाइबे
तुम नाम को महत् करवा इत्यादि विषय समस्त। तेणु प्रकृति में प्रभुंकर चिंता प्रभुंकर संकल्प आमर संकल्प योजना ठार बहुत ऊर्ध्वे तांकर बुद्धि मनुष्य बोधर अगम्य आम बुझीपर ना आम साधिक भाव में कहूँ कहीं प्रभु मोर किसी तत्व किसी करे ना प्रथम किसी दुख भर जापारती निज इच्छा को बलिदान करी ईश्वर के इच्छा साधन करा वृथा ना। जोसेफ निज को नम्र करके रखिले अनेक दुख प्रति घटिला भाई मान प्रति मन ईर्षा लानी जो देशर सर्वे सर्वा ठीक अच्छे मुझे देखी बर्तमान मो भाई मान जो मत एमती कले से सब भीतर से रखी ना ईश्वर प्रेम देखिले गलारे पड़ी कांदिले समस्त मिसर देश सब भल स्थान से रखिले आउ गोटे दिन से कहले भाई मान को तुमने मोर मंद कल प्रभु मंगल परिणत कर बुझेदेले भय कर ना समस्त प्राण रक्षा कर परमेश्वर मत तुम आगे आगे पठेले मिसर देश को यहीपरि स्वभाव आम को धारण करने को प्रभु आम संगे रे से प्रभु की इच्छा अनुसार जदि आम चलुचु कारण लिखाला सदा प्रभु जोसेफ सहवर्ती थे से भाग्यवान है समय आसव केबे न आसवा परी दाऊद से प्रभु की इच्छा प्रतिज्ञा अनुसार सब चले प्रथमे बहुत क्लेश दुख मध्य से गति गले कहले मरण मो मध्य गोटे पाहंड अच्छे मात्र परमेश्वर धरी रखिले लिखाई आम आम धर्मस्वरूप दक्षिण हस्तरे तुमको धरिकी रखा आउ समय आसला प्रभु मध्य आउ से इस्राएल राजा कले भाई मान मध्य से उन्नत करी आम को आउ यहीपरि भाव आम को आचरण करने आत्मा द्वारा शारीरिक स्वभाव अनुसार ना यदि शारीरिक स्वभाव अनुसार करू निज इच्छा आम चालू आम अग्राह्य हवा प्रभु ठारे इह काल पर काल आत्मा द्वारा जदि आम आचरण करू इह काल आउ पर काल प्रभु ठारे आम ग्राह्य हो पार। हालेलुया प्रेज द लॉर्ड। उदाराबानी खाराबाशाबानी खालाराबानी आदाराबानी खाराबांदालारा उराबाशाबानी कालाराबानी दाराबांदालारा प्रभु तुम नाम प्रशंसा गौरव जुगे जुगे आम प्रत्येक को तुम्हें दया कर आशीर्वाद करो प्रभु निज इच्छा को त्याग करवा परमेश्वर को इच्छा मान जीवन में सफल करवा आज्ञा मानवा ये सब कष्टकर विषय आदौ सहज ना मात्र परमेश्वर से सहज बाट प्रस्तुत कर देइछन्ति प्रभु जीशुंकर जगत को आशीर्वाद प्राण दवा द्वारा कौन से सहज से साहाय्य कौन प्रभु जीशु आउ जने साहाय्यकारी पठेबी पवित्र आत्मा जमान को दुर्बलता साहाय्य कर पवित्र आत्मा पूर्ण हेले ईश्वर इच्छा साधन करहब वाक्य पालन करहब आउ गोटे बड़ साहाय्य है मंडली जहाँ को नरकर बल पराजय करिब नाही इदाराबानी खारबा शाकाला रवा तेरी पवित्र आत्मा परिपूर्ण गीत स्तोत्र आध्यात्मिक संकीर्तन द्वारा परस्पर को उत्साह मिलिबो। हालेलुया प्रेज द लॉर्ड। प्रभु तुम्हारा पवित्र नाम धन्यवाद। आउ गोटे प्रभु लोक जो माने प्रकृति प्रभुंकर सत्य वाक्य कही पारंती आउ उत्साह दियंती अनुयोग करंती शासन करंती आउ से माने मध्य द्वारा अनेक मंगल हो पारे कारण प्रभु से आउ कथा अनुसार कार्य करि केपरि से दिन से सुनेमिया जार संतान था संतान है से मरीगला से बंचे देले से भी गोटे धार्मिक स्त्री लोक ना जड़े परमेश्वर लोक को जबरदस्त कर बाध्य कर घर रही खाଇବା पीवा एसबर जत्न से नापी चाह न था किंतु से केते प्रार्थना करतो किंतु केबे से संतानटी पाइने इलिशाईंकर पदे कथारे हेगला पुणी से लोकटा से पुओरे भी बंचीगला। हालेलुया। जगत में कौन से लोक ना कौन से डाक्तर वैद्य ना मरीगला तार चिकित्सा करने को बंचवा तेणु ये विशेष तीनोटी साहाय्य परमेश्वर मान निमंते रखिछन्ति पवित्र आत्मा मंडली ईश्वर लोक जहाँ त्रिगुण रज्जु शीघ्र छिंडिब ना जद्वारा जदि ए सब सहित आम भलरे चालू आम सुसंपर्क रहे आमने निज इच्छा को आमने बाद दे ईश्वर इच्छा मान जीवन में सफल कर आउ ईश्वर प्रतिज्ञा मान ठार सफल हो पार ईश्वर आज्ञा वाक्य मैंने पालन कर ईश्वर ठार ग्राह्य हो यह काल पर काल उराबात्रा मानी खाराबा शाखा उदाराबानी खाराबा शाखा लड़वा तेणु आज आमान ठारू आमान मन हृदय आमान जीवन रू से हागार आउ तार पुत्र को आमान को बाहर करदवा को हम शारीरिक विषय सब बाहर करने को हम निज इच्छार विषय सब बाहर करने को हम। हालेलुया प्रेज द लॉर्ड। थैंक यू जीसस। उराबा शाखा लाराबानी खाराबांदा रवा
से स्वाधीन स्त्री एवं तार पुत्र को धरिक आम रहा हम ईश्वर इच्छा साधन करने हम वाक्य मानवा हम आज्ञा मान पालन करने हम तद्वारा आम यथेष्ट मंगल हम हालेलुया प्रेज द लॉर्ड जीसु नाम दया कर तुम कंटाविध पाद प्रणाम और चुंबन करी एवं तुम हस्तरा मान सर्वणात्मा सब समर्पण कर शुणिल बोली धन्यवाद दे नित्य जीवित प्रभु जीशु ख्रीष्ट नाम प्रार्थना करुच आमेन। हे सर्वशक्तिमान राजाधिराजन हे सर्वशक्तिमान राजाधिराजन चारि प्राणी 24 प्राचीन करन्ति तुमको संभ्रम चारि प्राणी 24 प्राचीन करन्ति तुमको संभ्रम धन्य हेउ तुमरी महानाम धन्य हेउ सदा तुमरी महानाम हे सर्वशक्तिमान राजाधिराजन हे सर्वशक्तिमान राजाधिराजन पिता ईश्वर प्रेम प्रभु यीशु ख्रीष्ट अनुग्रह पवित्र आत्मा सहायता प्रभु यीशु गौरवमय पुनरागमन पर्यंत समस्त सहवर्ती हो आमेन।